ಅವೇ ಪ್ರಕಾರವಾದ ಮಾಗಣೆ ಗ್ರಾಮ ಗುತ್ತು ಬರಿಕೆ ಜಾಗ ಮನ್ನಗ ಬಂದಪಡನ ದೈವದೇವರ ಮನ್ನದ ನಾಗದೇವರ ಮಾತ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮತ್ತು ಪುನ್ಕದಡೆ ಆದಿಕ್ಷೇತ್ರ ಬಂಡಿಕೊಟ್ಟದ ಕೋರ್ದಬ್ಬು ಪರಿವಾರ ಜುಮಾದಿ ಅಂಚನೆ ಪಂಜುರುಳಿ ಮೂಲಮೈಸಂದಾರು ಅಂಚನೆ ಪರಿವಾರ ಸರ್ವಶಕ್ತಿರನ ಶಕ್ತಿ ಸಾನ್ನಿಧ್ಯಲು ಅತಿ ಪುರಾತನವಾಯನ ಚಿತ್ರನ ಬಹಳ ಪ್ರಸಿದ್ಧವಾಯನ ಚಿತ್ರ ಮಾತ್ರ ಬತ್ತಂದ ಕಲೆಕಾರನಿಗೆ ದಿಂಜಿತು ಸಾವಿರಾರು ಕಾಲದಿಂಚು ಭಕ್ತಿರನು
ಪರಿಪಾಲನೆ ಮಲ್ಪನಂಚಿತ್ತನ ಪುಣ್ಯಕ್ಷೇತ್ರ ಅಂದಿತ್ತಂದಾಂಡಲ ಅಂಚಿತ್ತನ ಪುಣ್ಯಕ್ಷೇತ್ರ ಪುನಃಪ್ರತಿಷ್ಠಾಪನೆ ವೆದಿಗಬೂಡಾದ ಕೋಡಿರದ ಇನುಮುಟ್ಟ ಬೋಡುಬೂಡಾಪನ ಸಾಂಪ್ರದಾಯಿಕವಾದ ಶಾಸ್ತ್ರೋಕ್ತವಾಗಿ ಚ್ಯುತಿಯಾವಂದನ ಚಿತ್ತನ ರೀತಿಯ ದೈವ ಕುರುಣಂಚಿತ್ತನ ಗೇನ ಸದ್ಬುದ್ಧಿಗೆ ಅನುಗುಣವಾದ ಈ ಮನ್ನಡಾಪನಂಚಿತ್ತನ ಧರ್ಮ ಕಾರ್ಯಲ ದೇವ ಕಾರ್ಯಲ ದೈವ ಕಾರ್ಯಲಕ್ಕೆ ವಿನಿಯೋಗ ನಮ್ಮ ಮಲ್ತೊಂದು ಬೈದ ಇನ್ನಿತಾದನ ಕಾನಗ ಶುಭ ಮುಹೂರ್ತ ಶುಭಗಲಿಗಡ ಬೋಡಬೋಡಾಪನಿಂಜನ ಬಿಂಬ ಶುದ್ಧಿ ಐಕ ಬೋಡಾಪನಿಂಜನ ಸಾನ್ನಿಧ್ಯ ಸಂಸ್ಕಾರ ಕ್ರಿಯಾ ಕರ್ಮಲನ ಮಾತ ವಿನಿಯೋಗ ಮಲ್ತೊಂದೊಂದಾಂಡಲ ಇನ್ನಿತಾದಿನ ಕಾನಗ ಪ್ರಸನ್ನ ಕಾಲ ಆ ಕಲಶಾರಾಧನೆ ಮಲ್ತೊಂದು ಆ ಮಹಾಗಣಪತಿ ದೇವನ ಪ್ರೀತ್ಯರ್ಥವಾದ ಅವೇ ಪ್ರಕಾರವಾದ ಅಧಿಕಾರದ ದೈವ ಬಬ್ಬು ಅಂಚನೆ ಪರಿವಾರ ಸರ್ವಶಕ್ತಿರನ ಪ್ರೀತ್ಯರ್ಥವಾದ ಶುಭ ಮುಹೂರ್ತ ಶುಭಗಲಿಗಡನ್ನಾಡಲ ಶಿಖರ ಪ್ರತಿಷ್ಠೆ ಆ ಒಂದು ಆ ಮೂಲಕವಾದ ಸಾಂಪ್ರದಾಯಿಕವಾದ ಚಿತ್ತನ ದೈವಾಲಯದ ಪದ್ಧತಿ ಪ್ರಕಾರವಾದ ದೈವನ ಕಾಲಗಲಿಗದ ಮಟ್ಟಿಗೆ ಜೋಗಗೆ ಬರಪಾದ ದೈವದ ಮುಖೇನವಾದ ಬೋಡುಬೋಡಾಪನ ಸಾಂಪ್ರದಾಯಿಕನ ಪ್ರತಿಷ್ಠಾಪನ ವಿಧಿನ ಮಲ್ಪನ ಚಿತ್ತನ ಕಾಲಗೆ ಆ ಮಹಾಗಣಪತಿ ದೇವರೆಲ್ಲ ಅಂಚನೆ ಗುರು ಪರಂಪರೆ ಋಷಿ ಪರಂಪರೆ ಈ ಮನ್ನದ ಅಧಿಕಾರ ಕೋರ್ದಬ್ಬು ಪರಿವಾರ ಸರ್ವಶಕ್ತಿಲ್ಲ ಆಪನಚಿತ್ತನ ಪ್ರತಿಷ್ಠಾಪಿದನೆ ಯೋಗ್ಯ ರೀತಿರೆ ಪುನಃ ಪ್ರತಿಷ್ಠಾಪನೆ ವಿಧನೆ ನಿರ್ವಿಘ್ನತರ ಸುಮುಹೂರ್ತರ ಸುಲಗ್ನತರ ಮಲ್ಪಾದಕರುಡು ಲೋಕಗೆ ಕಲ್ಯಾಣ ಆಪುಲೆಗ ಭಕ್ತ ಕುಲ ಕೋಟಿ ಕುಟುಂಬಕ್ಕೆ ಉದ್ಧಾರ ಆಪುಲೆಗ ಅತಿವೃಷ್ಟಲ ಅನಾವೃಷ್ಟಲು ಪರಿಹಾರ ಆಪುಲೆಗ ಮಾತೆರ್ಲ ಶಾಂತಿ ಸುಭೀಕ್ಷೆ ನೆಮ್ಮದಿಡ ಸಹಬಾಲ್ವೆನ ಮಲ್ಪನಂಚಿತ್ತನ ಶುಭಯೋಗಲು ಉತ್ಪತ್ತಿ ಆಪುಲೆಗ ಈ ಮನ್ನದ ಸ್ಥಾನ ಮಾನ ಸತ್ಕೀರ್ತಿ ಗೌರವಗ ಚ್ಯುತಿಯಾವಂದಲೆಗ ಆಪನ ಸಕಲ ಕಾರ್ಯನ ಆ ಭಗವಂತೆಲ ದೈವದೇವರ್ಲ ಪರಿಪೂರ್ಣತರ ನಡಪಾದ ಕುರ್ಲೆ ಎಂದೆ ಗುರುಕಾರ ಗುರು ಹಿರಿಯರ ಸಭಾಂಧವಿರ ಸರ್ವರ್ಲ ಇತ್ತೊಂದು ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಮಲ್ಪಿಂಚಿತ್ತೆ ಪ್ರಾರ್ಥನೆ. ಓಂ ಕಾಲೇ ವರ್ಷದೋ ವರ್ಜನ್ಯ ಪೃಥಿವೇ ಸಸ್ವತಾಲಿನಿ ದೇಶೋಯಂ ಶೋಭರಹಿತ ಸಜ್ಜನ ಸಂತು ನಿರ್ಭಯ ಅಪುತ್ರ ಪುತ್ರಿಣ ಸಂತು ಪುತ್ರಿಣ ಸಂತು ಪೌತ್ರಿಣ ಅದನ ಸದನ ಸಂತು ಜೀವಂತು ಶರದಾಂ ಶತಂ ಸ್ವಸ್ತಿ ಪ್ರಜಾಭ್ಯ ಪರಿಪಾಲಯಂತಂ ನ್ಯಾಯೇಣ ವಾಗೇನ ಮಹಿಮೀಶಃ ಗೋಬ್ರಾಹ್ಮಣೇಭ್ಯಃ ಶುಭಹಾಮಸ್ತು ನಿತ್ಯಂ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು ಸರ್ವೇ ಜನಾಃ ಸುಖಿನೋ ಭವಂತು ಸಮಸ್ತ ಸನ್ಮಂಗಳಾನಿ ಭವಂತು ಪರಮಾತ್ಮನೇ ನಮಃ ಪ್ರಾರ್ಥನಂ ಸಮರ್ಪಯಾಮಿ. ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಮಾತಲ್ಲದೆ ಅದೇಗೆ ಸುತ್ತು ಮತ್ತೆ ಅಡ್ಡ ಬೋರ್ಲಿ ಮಾಮಲ್ಲ ಸತ್ಯ ನನ್ನ ದೇವರ ಗುರು ಮುಟ್ಟಿಲ್ಲ ದೇವರಾಜನ ಗುರು ಮುಟ್ಟು ಬಲಿಷ್ಠ ಪವನ್ ಸತ್ಯ ನನಗೇನಿದ್ದಾನೆ ಬಂದಾಗ ನನಗೇನು ಗಣಪತಿ ಹೆಚ್ಚು ಕಡಿಮೆ ಮಮ್ಮಿಗೆ ತೂತೆ ಉರ್ಗುದರ್ದೆ ಬುಲಗುದರ್ ಏರ ಧರ್ಮ ದುಮ್ಮುದಿತ್ತಿನ ಕೊತ್ತುಡು ಬತ್ವ ಖರ್ಚು ಮಾಡ್ತಾರೆ ಬತ್ತ ಗರಂಡೆ ಯಾರ ಪ್ರಕಾರ ಮಚ್ಚಿ ಮಾಯ ಬತ್ತಿರ ಹೊರತು ಈ ಬತ್ತುಂದಲ ವಿಷಯ ಮತ್ತೆ ತಗದು ಹೋಗಿ ತುಂಡ ಮಂಡ ಮತ್ತೆ ಕೊಡ್ಬಾರ ಓ ಈ ಸರ್ವನಾಶ ತಿಳಿದಿನ ಮಾಯ ನನ್ನ ಎಂಕಲು ಅಪ್ಪೆ ಬೆತ್ತಿ ಸಂಸಾರ ಬಂಜಿಡು ಜನನ ಬೆರಟು ಮರಣ ಪಡೆಯುವಂತ ಸಂಸಾರ ಓ ವಿಷಕಲಿಗೆ ಬಾರಿಸಿ ಬಂದ ಕಡಮರಾಜೋಪಾರದ ಅಮೃತ ಕಲಿಗೆ ನಂಬಿನ ಭಕ್ತರೆಲ್ಲ ಗ್ರಾಮಸ್ಥರೆಲ್ಲ ಸರ್ವರೆಲ್ಲ ಪಂಜಿ ರಾಜೋಗಳ ಒದಗಾದ ಕೊಟ್ಟ ಪುಣ್ಯಕ್ಕೆ ಮಾಮಲ್ಲ ಸತ್ಯ ಮೊದಲ ಕುರ್ಕರ ಮತ್ತೆ ಪೂಜೆ ಮಲ್ಯ ಮದುವೆ ಬಲ ಮಾಣಿಕತೆ ಅಪ್ಪೆಲ್ಲದ ಪತಿ ಮಾಣಿಕತ್ತಿನ ಮಾಯ ಈ ಮರಡಿ ಬರ್ತೀನಿ ವಿಷಯ ಈಗ ಪೂರಡಿ ಕನ್ನಕಲ ಪೂರ್ಯರು ಮಲತಿದ್ದು ಕಿರಬರ್ ಲಭ್ಯ ವ್ಯಕ್ತಿ ಮಾನಡೆ ಬಂಜಿ ಜನನ ಬೆರಟು ಮರಣ ವಜ್ರಗಾಯ ನಾಶ ದಿವಸ ಗರಡ ಮಕ್ಕಳು ದೋಷ ಪಾಲಿ ಇಪ್ಪತ್ತು ನಮ್ಮದು ಅಂದಾಜಿ ಬೋನು ಸ್ವಾಮಿ ಲೋಕರು ಭೂಮಿ ಲೋಕ ಚರಣಕರು ಬಂಡಿಕೊಟ್ಟ ಬಂಡಿಕೆತ್ತ ಮಣ್ಣುಡಿ ಸರ್ ಆಪೆ ಕಾರ್ಯಗಳು ಇವುಗಳು ಮಲ್ಪಲ್ಲ ಮಾಲ್ಕೇನೆ ನನ್ನ ಮಿತ್ತಿಲ್ಲ ಸಾಧಿನ ಇಟ್ಟದ ಕಾರ್ಯ ಫೋನ್ ಮಾಲ್ತಾರೆ ಮನ ಮಜ್ಜಾದ ಧರ್ಮನ ಪಾಲು ಒರ್ಪದ ಬರೋ ತೀರ್ಮಾನ ಪೂರ್ವಗಟ್ಲಾಗಿತ್ತು ರೂಪಾಯಿ ದೀಪನ ಪ್ರತಿಷ್ಠಾಪನೆ ಮಂತದೆ ಗ್ರಾಮದೇವರೇ ಕೈಕಾಣಿಕೆ ಕಡದನತ್ತೆ ಅಂಜಾದು ಒಬ್ಬು ಆಯನಾಯಲ ಎಂಚಿನಲೊಪ್ಪು ಮಣ್ಣು ನಿನ್ನ ಮಾಯೈ ಅನಾದಿ ಕಾಲದ ಮಣ್ಣು ಆಪುನಂಜನ ಕಾರ್ಯ ದಾಯಪಂಡ ಉಭಯ ಒಂಜಿ ರೀತಿಯ ವ್ಯಕ್ತಿ ಮನುಷ್ಯ ಎಂಕಲು ಏರ್ಲ ಪೂರ್ಣತ್ತೆ ಪೂರ್ಣ ಮಾಯ ಈ ಮಾತ್ರ ಅಂಚಾದು ಪುನಗೆ ಈ ಮನ್ನಡ ಆಪುನಂಜನ ದಾದ ಪುನಃ ಪ್ರತಿಷ್ಠಾಪನೆ ವಿಧಿ ಉಂಡ ನಿನ್ನ ಲೋಕ ಕಲ್ಯಾಣಗ ಬೋಡಾದಿನ್ನ ಕುಲಕೋಟಿ ಕುಟುಂಬದ ಉದ್ಧಾರಗ ಬೋಡಾದು ಪೊರ್ಲುಡ ನಡಪಾದು ಕೊರ್ಲ ಅಂತ ಪ್ರಾರ್ಥನೆ ಮುಖ ಸೇತಿಂಡಲ ಸಳಭಗ ದೇವರ ಒಬ್ಬನ ಅಧಿಕಾರ ಅಭಿಷೇಕ ಸೇವರ ಅಡ್ಡುಕೊಂಡ ತೀರ್ಣ ಮೂರ್ತ ತತ್ತುಕೊಂಡು ಸಣ್ಣ ಬರ್ತದೆ ಇದು ಮೂರು ಜಲಗಜ್ಜ ಸಂದು ಬರ್ತಂದೆ ಅಪ್ಪೆಲ್ಲ ಮಾತೆ ಅಪ್ಪೆಲ್ಲ ಕಾರ್ಯವನ್ನು ಸಮತ ಭಕ್ತರ ಕೋಟಗಂಜ ಹುಡುಗರ್ತನ ಹುಡುಗ ಆ ಒದಗದು
ಇಂಕ್ಲ ಅಪ್ಪೆ ಉಳ್ಳಾಲ್ತಿ ಧರ್ಮರಸ ಕ್ಷೇತ್ರ ಇಂಕ್ಲ ಮೂಲೆ ಮುಂದೆ ಇಂಕ್ಲ ಭಾರಿ ಒಡನಾಡ ನಮ್ಮ ಬಬ್ಬುನಲ ಕ್ಷೇತ್ರ ಭಾರಿ ಮಲ ಕ್ಷೇತ್ರ ಮಾಯಸೇవుడు ఆశామల్తి పుత్తనికి దోషపరివర్తన అంజన కులకతరు పలికంగర ఆ కాలుడి అని జోగమయ అప్పక తిరమాందిన పని ఏಳು ಮೆತ್ತ ಪದ್ಧತಿ ಅಪ್ಪನ ಮೇರೆ ಬೇರೆ ಅಮ್ಮನ ಕಂಡು ದಾತೆ ಕೂಡ ಜೋಗಮಯ ಕೊಟ್ಟು ಆಗಲಿ ಜೋಗಮಯನ್ನು ಕೂಲಿ ಕೊಟ್ಟು ಜಗತ್ತಗುರು ಪುಣ್ಯ ಉರ್ಚ ದೈವರಾಜಗೌಡ ಮಂತ್ರಮೂರ್ತಿ ಆಪತ್ತು ಬಂದ ರಕ್ಷಣೆ ಮಲ್ಪಾದ ನಾಲ್ಕೈದು ಮಧ್ಯೆ ತೋಡು ಗಡು ಗಡು ತಾದ ಉಳ್ಳಾಲ ಬಂಡಿ ಕೊಟ್ಟದ ಮಣ್ಣು ಮೂಜಿಮುತ್ತಲ ಗ್ರಾಮದವರ ಪಾದ ಬರ್ತದೆ ಅರದುಕೊಂಡದ ಒಂದು ತೋಡು ಪಾತನ್ ಬರ್ತದೆ ಪ್ಯಾಂಟಲ್ಲಿ ಅಡಿಗರು ಮಾರಿ ಮುಂಬೈಗೆ ಭಗತ್ ಭೇಟಿ ಕೊಡ್ತೀನಿ ಮಾಯ ಮೊದಲ ಕುರ್ಕಲ ಕಾರ್ಯಭಾಗ ಅಧಿಕಾರ ಭಾಗರ ತೂಗುನೆ ಪುರ್ಲು ಕತ್ತೊಂದು ಎನ್ನ ಪತ್ತೆರಾದಿರಡು ಹಲವಾರು ವ್ಯಕ್ತಿಯರು ಬರ್ತದೆ ತೂಯಿನ ಕಣ್ಣಿಗೆ ಮಾಯ ಒಂದು ಒಂಜಿ ಸಹಾಯ ಕೊಡ್ಬೋದು ಪತ್ತೆರು ಬರೆಯುವ ಕೊಟ್ಟರು ಕೊಟ್ಟು ಬೇರೆ ಸಾಧಿ ಇದೇ ಸಮತೆಗೆ ಬಚ್ಚಿನ ಪಟ್ಟಿಗೆ ಮಾಯ ಮಾತ್ರ ಅಂತ ಲೆಕ್ಕ ನಾಲ್ಕು ನಮ್ಮಿಗೆ ಮಲ್ಪ
ಸ್ವಾಮಿ ಬಬ್ಬು ಸ್ವಾಮಿ ತನ್ನಿಮಾನಿಗ ಮೂಲಮೈ ಸಂದಾರ ಮಂಜೂರಳಿಲ್ಲ ಜುಮಾದಿಲ್ಲ ಅಂಜನಿ ಕೊರಗಜ್ಜ ಕೊರಪೊಲನು ಪರಿವಾರ ಸರ್ವಶಕ್ತಿಲು ಧರ್ಮದೈವಾದ ಸಹಿತ ಪರಿವಾರ ಸರ್ವಶಕ್ತಿಲು ಧರ್ಮದೈವತ್ತು ಗ್ರಾಮದೇವರು ಸೀಮದೇವರು ಮಾಗಣೆ ಗ್ರಾಮ ಗೊತ್ತುವರೆಗೆ ಜಾಗವನ್ನಗ ಬಂದಪಟ್ಟನ ಸಕಲ ದೈವದೇವನ ಸಾನ್ನಿಧ್ಯಲ್ಲ ಎನ್ನ ಜಗನ್ಮಾದನ ಪಾದಮೂಲನ ಗುರು ಪರಂಪರನ ಪ್ರಾರ್ಥಿಸಾವಂತ ಈ ಮನ್ನಡಿ ಎನ್ನದಾದನು ಗಾನಗ ಕೋಡಿರದ ಇನಿಮುಟ್ಟಾಯನಂಚಿತ್ತಿನ ವೈದಿಕ ವಿಧಿ ಶಾಸ್ತ್ರೋಕ್ತವಾದಲ ಸಾಂಪ್ರದಾಯಿಕವಾಯಿನ ಪದ್ಧತಿಲ ರೆಡ್ಡಲ ಏಕತ್ವಗೊಳಿಸಾದ ಈ ಮನ್ನಡಿ ಸಾನ್ನಿಧ್ಯ ನಿರ್ಮಾಣಾಯನ ಸಾನ್ನಿಧ್ಯದ ಪುನಃ ಪ್ರತಿಷ್ಠಾಪನ ವಿಧಿ ಸಂಪನ್ನಾಯನ ಚಿತ್ತಿನ ಪ್ರತಿಷ್ಠಾಪನ ವಿಧಿ ದೈವಲಿಗೆ ಪ್ರಸನ್ನ ಕಾಲದ ಪರ್ವಾರಾಧನೆ ಸೇವೆಯನ್ನು 10 ಜನ ಭಕ್ತರಿಗೆ ಪಟ್ಟಣ ಚಿತ್ರ ಅನ್ನದಾನ ಸೇವೆಲ್ಲ ಅವಲ ಒಂದು ಪೂಜೆನೆ ದಯಪಣ್ಣ ನೆತ್ತೊಟ್ಟಿಗೆ ಅವು ಮಹಾಪೂಜೆ ಮಾಡ್ತಾರೆ ಅನ್ನದಾನ ಬಂದ್ಬಿಟ್ಟು ಮಹಾಪೂಜೆ ಅನ್ನ ಬ್ರಹ್ಮ ತೃಪ್ತಿ ಅನ್ನ ಆತ್ಮಬ್ರಹ್ಮ ಕಂಡು ತೃಪ್ತಿ ಬಂದು ಆತ್ಮಬ್ರಹ್ಮಣ ಉಲೈಡ್ ಪರಮಾತ್ಮೆ ಬಬ್ಬು ಅಂತರ್ಯಾಮಿಯಾದ ಪರಮಾತ್ಮ ಪುನರ್ಭಾವರವಾದ ಸಕಲ ಸರ್ವೇರ್ನ ಬತ್ತಿನಾಗಲ್ಲ ಆತ್ಮದ ತೃಪ್ತಿ ಬಬ್ಬುನ ಗೂಢದ ಕಲೆ ಅಂತಾರೆ ಈ ಮನ್ನಡ ಸ್ವಾಮಿ ಬಬ್ಬು ನಡೆಡ್ತ ತುಪ್ಪು ನುಡಿಡ್ತ ತುಪ್ಪು ಆಚಾರದ ತುಪ್ಪು ವಿಚಾರದ ತುಪ್ಪು ಇನಿ ಗ್ರಾಮದ ಸೋಮನಾಥೇಶ್ವರ ದೇವನ ಪಾದಬತ್ತಲ ಮಾಗಣೆ ಗ್ರಾಮ ಗೊತ್ತುವರೆಗೆ ಜಾಗಮನ್ನಗ ಬಂದಪಡನ ದೈವದೇವನ ಸಾನ್ನಿಧ್ಯಾನಂದ ಮಂತೊಲ್ಲ ನಿನ್ನ ಪರಿವಾರ ನಡೆಟುಪ್ಪನ ಪರಿವಾರ ಸರ್ವಶಕ್ತಿಲನ ಒಡಂಬಡಿಕೆ ಬಂತೊಲ್ಲ ಎನ್ನ ಜಗನ್ಮಾತೆ ಮಹಾದೇವಿನ ಪಾದಬತ್ತಲ ಮಂಗಳೂರು ಸಾವಿರ ದೇವನೇ ಕಾದೊಂದು ವೈದ ಮಿಂಚುತ್ತನ ಕದ್ರ ಮಂಜುನಾಥೇಶ್ವರ ಸ್ವಾಮಿನ ಪಾದಬತ್ತಲ ಮೂಡಾಯಿ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಪಾದಬತ್ತಲ ಬಬ್ಬು ನಿನ್ನ ಮೂಲಸ್ಥಾನದ ರಾಮನಬತ್ತಲನ ಭಕ್ತ ಕುಲ ಕೋಟಿ ಕುಟುಂಬದ ಬಾರಿನ ತಂತೊಂದು ಸಾರ ಕೊರಪಣ ಬಾರಿನ ತಂತೊಂದು ಎನ್ನ ಗುರು ಪರಂಪರದ ಬಾರಿ ತಂತೊಲ್ಲ ಈ ಮನ್ನಡಿನ ನಡೆಟ್ಟು ಕೊರಪಣ ಚಿತ್ತನ ಪುಣ್ಯ ಪ್ರಸಾದನ ಸಕಲ ಆಯುರಂಚಿತ್ತನ ಪುನಃ ಪ್ರತಿಷ್ಠಾಪನ ವಿಧಿ ಅವಾಗ ಏರ ಮಾತ ಇಂಚಿನ ಸೇವೆಲು ಆ ಕರ್ಮಲು ಏರ್ನ ಕೈಟ ಆತ ನಾವು ಮಾಯಾಯ ಮಲ್ಪಾದೆ ಆಯ್ತಾ ಅನಂತವಾಯನ ಚಿತ್ತನ ಫಲ ಇನ್ನು ಧರ್ಮ ಕಾರ್ಯನ ಮಲ್ತದ ಸೇವೆನ ನಮ್ಮ ಫಲ ಕೇನೋಡು ಒಂದು ದಾಲ ಇಜ್ಜಿಗೆ ಅವಾಗ ಬೀಜನ ವಿತ್ತುಂಡ ನಮ್ಮ ಇನ್ನು ಮೊಲಕ ಬರ್ರ ಕಾಪಡ ಖಂಡಿತ ಇಜ್ಜಿ ಯೋಗ್ಯ ಮಣ್ಣು ಯೋಗ್ಯ ಬೀಜಂದಿತ್ತು ನಂಡವು ಮೊಲಕ ಖಂಡಿತ ಬರಡು ಅದೇ ಪೂಜಾರಲ್ಲ ಅದೇ ಇನ್ನು ಯೋಗ್ಯವಾಯನ ಚಿತ್ತನ ಮಣ್ಣು ಮಾಯಲ ಪೂರ್ಣವಾಯನ ಚಿತ್ತನ ಮಾಯಾಯೆ ಇನಿ ನಮ್ಮ ನಿಮಿತ್ತ ಮಾತ್ರ ನಮ್ಮ ಮಲ್ಪಾದನ ಆಯನೆ ಅಂಚಾದ ಪುನಗ ಮಲ್ತನಂಜನ ಮಾತ ಧರ್ಮಕಾರದ ಫಲನೆ ಈ ಪ್ರಸಾದ ರೂಪಡೆನಿಗೆ ಪಟದ ಕಾಪಾಡದು ಸರ್ವೆಲ್ಲ ದೀರ್ಘಾಯುಷ್ಯವಂತರಾದ ಆರೋಗ್ಯವಂತರಾದ ಧನ ಕನಕ ವಸ್ತು ವಾಹನ ಭೂಷಣ ಸಂತತಿವಂತರಾದ ಸುಖ ಸಂತೋಷದ ಬದುಕುನಂಚಿತ್ತನ ಯೋಗ ಇನ್ನು ಬಾಲಿನ ಪುಟ್ಟವಣ ಮಲ್ಲತ್ತಿಗೆ ವಾಜೀವಿಲ ಪುಟ್ಟವಳಿಗೆ ಆ ಬಾಲಿಗೆ ಸಂಸ್ಕಾರಯುತವಾದ ಇನ್ನು ಹೊಳೆಪವನು ಭಾರಿ ಮಲ್ಲ ವಿಷಯಗೆ ಒಂದು ಸಾನ್ನಿಧ್ಯ ನಿರ್ಮಾಣ ಮಂತ್ರ ಪುನಃ ಪ್ರತಿಷ್ಠಾಪನೆ ವಿಧಿನ ನೆರವೇರಿಸವನು ಅಂದು ಕಂಡ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪುನ ಮುಖ್ಯತ ಇನ್ನು ಮಿತ್ತಿಗೆ ಯೋಗ್ಯ ರೀತಿಡೆ ನಮ್ಮ ಮುಂದುವರೆಸ ಒಂದು ಬೋರ್ಡು ಆ ಮುಂದುವರೆಸ ಒಂದು ಬೋರ್ಡು ನಿಂತು ನಂಡ ನಮ್ಮ ಸಮರ್ಪಣಾ ಭಾವದ ಬೋರ್ಡಿಗೆ ದಾಯದ ಬಂಡ ನಮ್ಮ ಯಾನು ಎನ್ನ ಮಲ್ಪನ ಚಿತ್ತನ ಮಲ್ಪ ಒವೇ ಒಂಜಿ ಕಾರಣಗಳ ಆ ಮಲ್ಪನ ಸೇವೆಡ ಅತಂದ ಆ ಕುರುಪುನ ಸೇವೆಡೆ ಸರ್ವಲ ಆಯ ಮಲ್ಪವನು ಆಯ ಕೊರ್ಪವನು ಅಂಚಾದ ಪುನಗ ಆ ಸಮರ್ಪಣ ಭಾವಲು ಸರ್ವರಲ ಇತ್ತುಂಡ ಏಕತ್ವದ ಭಾವನೆ ಇತ್ತುಂದಂಡ ಸಾನ್ನಿಧ್ಯ ಪೂರ್ಣತ್ವ ಏಪಗಲ ಖಂಡಿತವಾದ ಇಪ್ಪುಣಿಗೆ ಅಪಗೆ ಇನ್ನು ದೇವರು ಏನೆಲ್ಲ ಹಾಳು ಮಲ್ಪರ ಖಂಡಿತ ಇತ್ತುನತ್ತು ವ್ಯತ್ಯಾಸಲ ಇಂಚಿನ ಇತ್ತುಂದಾಡಲ ಮಾಯಾಯ ಸಂದಬತ್ತಂದ ಇನ್ನು ವ್ಯತ್ಯಾಸನ ಪೂರ್ಣತ್ವ ಮಲ್ತದ ನಂಗೈತ ಫಲನ ಕೊರಪೆಗೆ ಇನ್ನು ಅಂಚುತ್ತಿನ ಭಕ್ತಿ ವಿಶ್ವಾಸದೀನ ನಿನ್ನ ಭಕ್ತ ಕುಟುಂಬ ಬಬ್ಬು ನಿನ್ನ ನಡೆಟ್ಟು ನಿನ್ನ ಚಾಕಿರದಕ್ಕಲು ಗುರುಕಾರ ಗುರು ಹಿರಿಯರ ಸರ್ವೇರ್ಲ ಇತ್ತದೆ ಕೊರ್ಪುರಂಜನ ಪುಣ್ಯ ಪ್ರಸಾದನೆ ಸರ್ವೇರಿಗೆ ಬೆಂಗಾವಲಾದ ಮಾಯೈ ಕಾಪುಲ ಜಪ್ಪೆಳ್ಳುಂತುಲ ಎರ್ತೆಳ್ಳು ಸಂಸಾರ ಸಾಕುಡುಮನ ಸರ್ವೇರೆಲ್ಲ ಉಂತಾದ ಲೋಕಗೆ ಊರುಗೆ ಭಕ್ತರಿಗೆ ಕಲ್ಯಾಣ ಮಾಪನಂಚಿತ್ತನ ರೀತಡೆ ಅಕಲಕಲಿನ ಸ್ಥಾನ ಮಾನ ಕೀರ್ತಿ ಗೌರವ ಜೊತೆಯಾವಂದಲಕ ಮಾಯೈ ಬೆರಸಾಯಿತ್ತದ ಕಾತೊಂದು ಬರ್ಪನದ ಒಟ್ಟಿಗೆ ಬರ್ಪನಂಚಿತ್ತನ ಬಂಧ್ವಾರಿಷ್ಟ ಭಾಗ್ಯಾರಿಷ್ಟ ಪುತ್ರಾರಿಷ್ಟ ವಂಶಾರಿಷ್ಟ ಮಾತ್ರಾರಿಷ್ಟ ಪಿತ್ರಾರಿಷ್ಟ ಬರ್ಪಣ ಸಕಲ ಸಪ್ತವಿಧ ಅರಿಷ್ಟ ದೋಷಲೆ ಅಪಮೃತ್ಯು ಘೋರಮೃತ್ಯು ಚಂದ್ರಮೃತ್ಯು ರಾಕ್ಷಸ ಮೃತ್ಯು ವಿಷಾತಿ ಮೃತ್ಯು ಸರ್ಪ ಮೃತ್ಯು ಬರ್ಪನಂಚಿತ್ತನ ಸಕಲ ಮೃತ್ಯುದೋಷಲನ ನಿವಾರಣ ಮಲ್ಪಾದ ಕುರ್ಲ ಭಕ್ತ ಜನಕಲ ಮಾತರ್ಲ ಶಾಂತಿ ಸುವೀಕ್ಷೆ ನೆಮ್ಮದಿರ ಜೀವನ ಮಲ್ಪನ ಚಿತ್ತನ ಯೋಗ ಭಾಗ್ಯ ಸರ್ವೇರಿಗಲ ತಿನ್ಪಿ ಅನ್ನಗ ಪರಪಿ ಪೇರ ನೀರು ಕೊರತೆ ಬಂದಲಗ ಅಚಂದ್ರಾರ್ಗ ಕಾಲಮುಟ್ಟಲ ಮಾತಿರ್ನ ಅಕಲ್ನಕಲ ವಂಶ ಬೆಲಗುನಂಚಿತ್ತನ ಯೋಗದ ಒಟ್ಟಿಗೆ ಸರ್ವೇರಿನ ಸಮಾಜದ ಧರ್ಮ ಪ್ರಕಾರವಾದ ಮನುಷ್ಯ ಜನ್ಮ ಸಾರ್ಥಕ್ಯವಾಪನಂಚಿತ್ತನ ರೀತಿಡೆ ಮಾಯ ಅನುಗ್ರಹದ ಗಾಳಿನ ಬೀಜಿದ ವರಪ್ರಸಾದನ ಕರುಣ ಸಾಧು ಕೊರ್ಲ ಬಪ್ಪು ಒಂದು ಭಕ್ತಿ ಶ್ರದ್ಧೆ ಎನ್ನ ಜಗನ್ಮಾದನ ಪಾದಮೂಲನ ತುಂಬುದಿಯದು ಕೊರ್ಪಣ ಪುಣ್ಯ ಪ್ರಸಾದ ಹಿಂದೆ ಖಂಡಿತವಾದ ನಿಖಲಿಗೆ ಅನುಗ್ರಹ ಮನಸ್ಸು ಕೊಡ್ತು ಬಾಡೆ
ಸ್ವಾಮಿ ದೇವರಾಜ ಗೋರ್ಧವು ಧರ್ಮತ್ತಿನ ಮನ ಪುಣ್ಯದ ನೆಲೆ ಈ ಪುಂಕ್ಯದಂತ ಮಣ್ಣೆಡುವ ರಾಣಿ ಕಾಳು ಬತ್ತು ರಕ್ತಕಾರ ಉಂಡುಷ್ಟ ಊಟ ಬಂದ ಗೋಚರ ಅಂಚಿತ್ತಿನ ಪೊತ್ತು ಡೆಂಕಲು ನನ್ನ ಜೀರ್ಣೋದ್ಧಾರ ಕೆಲಸ ಜಪ್ಪನಚಿನ ಪೊತ್ತ ಬೆಳಕೆ ಅನೇಕ ವಿಚಾರ ಡೆಂಕಲು ನನ್ನ ಪೋಡಿನಚಿನ ಗಳಿಗೆತ್ತಿನ ಪುತ್ತ ಪ್ರಕಾರವಾದ ಪೋಡಿಯತ್ತುಲ ಕಲಶೇರುಂಡ ಬಂದ ತೀರ್ಮಾನ ಮಣ್ಣದಾಡಿ ನಿತ್ತಿನಚಿನ ಈ ಸಾನವನ್ನು ಏರಾದ ಕೊಟ್ಟು ನನ್ನ ಕಲಶ ಏರಾದ ಕೊಟ್ಟು ಪ್ರತಿಷ್ಠಾಪನೆಚಿನ ಪೊತ್ತಗಳಿಗೆ ಪ್ರಕಾರವಾದ ಇನ್ನು ಎಂಕ್ಲಿಗೆ ಸರ್ಕಾರದ ಭರವಸೆ ಇರ್ತದೆ ಆಂಡ ಕೊಂಜಾತ ಅಡಚಣೆ ಬರ್ತದೆ ಲೋಕಗೂ ಮಾರಿಸಿಕ್ಕೆ ಬರ್ತದೆ ಸಂಕಲ್ಪ ಪೊತ್ತ ಪ್ರಕಾರವಾದ ನಮ್ಮ ಈ ಒಂದು ಕರ್ನಾಟಕ ಸರ್ಕಾರದ ಸಚಿವರಾದ ಈ ಮಣ್ಣಿಗೆ ಬೋರ್ಡ್ ಸೇವೆಯನ್ನು ಕೊಟ್ಟೆ ಬಂದ ತೀರ್ಮಾನ ಮತ್ತು ಸರ್ಕಾರ ಓಲೆ ಬರಕಿನ ಪೊತ್ತಗಳಿಗೆ ಆ ಓಲೆ ಅಂಚೆ ಎತ್ತಿನಂಚಿನ ಪೊರ್ತು ನನ್ನ ಓಲೆಗೆ ನನ್ನ ಉತ್ತರವಾದ ಇದೆ ನನ್ನ ಪನವು ಬರ್ಪಿನಚಿನ ಕಾಲ ಅಂಚಿತ್ತಿನ ಪೊರ್ತುಡು ಸ್ವಾಮಿ ನಿಷ್ಠದ ಮಕ್ಕಳು ಭಕ್ತಿಯರು ಮಕ್ಕಳು ಸ್ವಾಮಿ ನಿಷ್ಠೆ ಮಕ್ಕಳು ಬೆಂಪಿನಕ್ಲು ಧರ್ಮಶ್ರದ್ಧೆ ತೊಟ್ಟಿಗೆ ಅಕ್ಲು ಬೆಂಪಿನ ಕಾರ್ಯ ಮಾಡ್ತಾ ಅನೇಕ ವಿಚಾರ ಅಕ್ಲು ಕೋಪಿನ ಪಟ್ಟಿನ ಕಿತ್ತು ಪಟ್ಟಾಕಡೆ ಬೆಳಗಾದ ಕೊರಡು ಅಲ್ಕ ಆರೋಗ್ಯ ನನ್ನ ನಾಲ್ಕು ಎಲ್ಪ ನರಂ ಪಂಪಿನ ತೀರ್ಮಾನ ಪ್ರಕಾರವಾದ ನನ್ನ ಪೇರೆಂಚ ಉರುಕಾರ ನೀರೆಂಚ ಏರ್ಕೊಂಡು ನಂಚನೆ ಎರ್ಕೆರ್ದ ಸ್ಥಾನ ಅಂತ ಅದು ಕೊಡ್ದು ಜಫುಲ್ ಸ್ಥಾನ ಇರುತ್ತದು ಕೊಡ್ದು ವಾವಾ ವಿಚಾರಕ್ಕೆ ಉಮೇರ ಹೋಯ್ನಂಚಿನ ಮನ್ನಡು ಇಲ್ಲಿ ಕೊರ್ನಂಚಿನ ಪ್ರಸಾದದು ಪಡಲ ಪಡಿಲ ಲಪ್ಪಾದ ಕೊಟ್ಟಿನ ಪುಣ್ಯ ಕೀರ್ತಿ ದೀವರಾಜ ಕೊಡದು ಮಾತ್ರ ಸತ್ಯದ ಈ ಧರ್ಮತ್ತಿನ ಮಣ್ಣಿ ಇರ್ನ ಈ ಪುತ್ತದ ಪ್ರತಿಷ್ಠದ ಪುತ್ತದ ಒಂಜಾತ ಚಿತ್ರಣ ಅನೇಕ ವಿಚಾರ ದೋಷದ ವಿಚಾರ ಆ ದೋಷದ ಬೆಂಪಿನ ಸುಬ್ಬು ಬೆಟ್ಟ ರೀತಿ ಅಂದಿಗೆ ಮಣ್ಣು ಕೊಯ್ಲಿಗೆ ಸೇವೆ ಮಂತ್ರಿಗೆ ಈಗಲೇ ಎಲ್ಲ ಬೆಟ್ಟ ರೀತಿಯ ಕೆಲಸ ಚಿಕ್ಕನಿಗೆ ಪಂಪಿನ ತೀರ್ಮಾನ ಮಂತ್ರ ಪುಣ್ಯ ಕುರಿತು ಸ್ವಾಮಿ ದೇವರ ನಮ್ಮ ಪುನರ್ಪ್ರತಿಷ್ಠಿತ ದುಂಬು ಜೀರ್ಣೋದ್ಧಾರ ಜಪ್ಪನಂಚಿನ ಕೊಡ್ತಿದ್ದು ಸುರುತ ಒಂಜಿ ಸುರುತ ಪಡಿ ನೀಡೆ ಕೊಡ್ತೇವೆ ಕೊಡ್ತಿನಂಚಿನ ಕೊಡ್ತಾರೆ ಅರೆಲ್ಲ ಏರಿಕೆ ಸ್ಥಾನ ಅಂತ ಅದು ಕೊಡ್ತಾರೆ ತೊಟ್ಟಿಗೆ ಒಂಜಾತಕ್ಲೆ ಮೂಲಕ ಪಾಲನು ಪಡಿನೆಲ್ಲಪ್ಪ ಅದು ಕೊಟ್ಟಿನ ಸತ್ಯ ಆ ಪೊರ್ತ ಪ್ರಕಾರವಾದ ಇನ್ನು ಕ್ಷೇತ್ರ ಏರಿಕೆ ಸ್ಥಾನ ಅಂತುಡು ಇನ್ನು ಭೂಮಿದ ಲಕ್ಕಂಡು ಕಲಶ ಏರಿಂದ ಆ ಪೊರ್ತ ಪ್ರಕಾರವಾದ ಎಣ್ಣೆಂದಿನ ಕೆಲಸನು ಇನ್ನು ಮುಲ್ಪ ನಮ್ಮಡ ಮಲ್ಪಾಯಿನಂಚಿನ ಸತ್ಯ ಆ ಪೊರ್ತ ಪ್ರಕಾರವಾದ ಮುಲ್ಪ ಇಂಥ ದಿನ ಈ ಒಂದು ಕ್ಷೇತ್ರ ನಿರ್ಮಾಣ ಅವಡ ಈ ಬಾಕಿಲ ಮನೆ ಮಂಚಾಡ ಕೂಡ ಮರಲ ಕೊಡ್ತಿನ ವಿಚಾರ ಕುರುಬಾಲೆ ರೀತಿಯ ಬೆಳಗಾದ ಕೊಡ್ತೀನಿ ಭೂಮಿದ ಬೊಲ್ಪುಡಂದಿಗೆ ಸತಿಪತಿ ದಾಂಪತ್ಯ ಜೀವನ ಅಂದಿಗೆ ಆ ಬಾಲೆ ತೆಲ್ತಿನಂತಿದ್ದು ಆ ಕುಟುಂಬ ಸಂಸಾರ ರೀತಿಯ ಪಾಲನೆ ಪೋಷಣೆ ಮಲ್ಪನ ಬಬ್ಬುಗೆ ಬಂತಿನ ತೀರ್ಮಾನ ಮತ್ತು ಕೊಟ್ಟಿನ ಪುಣ್ಯಕೀರ್ತಿ ಆ ದೀವರಾಜ